ດີຂຶ້ນໄດ້. ມຶງປ່ຽນແປງໃຫ້ລາວນີ້ດີຂຶ້ນໄດ້. ມຶງໃຫ້ລາວນີ້ຢູ່ລວມກັນໄດ້. ລາວນອກມີປືນຈັກກະບອກຫວາ? ມຶງຢ້ານແຮງແທ້ຫວາ? ມຶງຊິຕາຍຫວາ? ມຶງຢ້ານລາວນອກນີ້ນະ. ມຶງເປີດປະເທດເປັນປະຊາທິປະໄຕ ໃຫ້ມີການເລືອກຕັ້ງ ໃຫ້ໂລກມາຮັບຮອງປ້ອງປະກັນ ແລ້ວມຶງຈະເປັນອະໄລ? ໂຄດແມ່ບັກທອງລຸນ. ມຶງແນ່ໃຈມຶງກໍເປີດປະເທດຕິ? ປະກາດເປັນປະຊາທິປະໄຕ ມຶງຊິຕາຍຫວາ? ເຖິງມັນຈະໄປເລຍກົ້ນຣັດເຊຍ ມຶງຈະສົ່ງທະຫານລູກຫຼານໄປຕາຍຢູ່ໃນຣັດເຊຍ ບັກຣັດເຊຍມັນຊິຕາຍພໍແຮງແຫຼະ. ບໍ່ແມ່ນຄວາມຈິງບໍ່ສູ? ດອກເຕີອຸປະໂລກຫັ້ນຕິ? ຮູ້ຢູ່ເຂົາໄປລຸກລານປະເທດອື່ນ ໂຕຍັງສົ່ງທະຫານ ປະເທດທຸກຍາກຊິຕາຍ ເຂົ້າຊິກອກໝໍ້ກໍບໍ່ມີ ປະຊາຊົນນັ້ນ ອຶດຢາກມາກແຄ້ນ ຊິຕາຍມາກໍບໍ່ມີໂຮງໝໍປົວ ບໍ່ມີຢາປົວ ສົ່ງໄປຕາຍຢູ່ຣັດເຊຍພຸ້ນ ເພື່ອກຽດສັກສີຂອງດອກເຕີທອງລຸນ ບັກຊາດໝາ. ປະຫວັດສາດບັນທຶກໄວ້ເດີ ບັກທອງລຸນຊົ່ວທີ່ສຸດໃນປະຫວັດສາດລາວເດີ ທໍລະລາດ ທໍລະຍົດ ເນລະຄຸນ ຜະເດັດການ ຂີ້ຂ້າຕາຂາວ ຂາຍຊາດ ແມ່ນບັກທອງລຸນ. ມຶງຢ່າງດຽວ ກູໃຫ້ມຶງໂທດຢ່າງມຶງຢ່າງດຽວ. ມຶງບໍ່ແມ່ນລາວບໍ່? ມຶງເປັນແກວແມ່ນບໍ່? ມັນເປັນແກວເນາະ ແມ່ນບໍ່? ທ່ານເອີ້ນນີ້ ມັນເປັນແກວ ໂອເຄ. ບັກຫົວຂອດ ຈຳເພາະມັນຈະບໍ່ມີໃຈໃຫ້ລາວຫັ້ນແຫຼະ. ນີ້ ມັນແມ່ນແກວແມ່ນບໍ່? ແນ່ ຈຳເພາະແກວປັ້ນຮູບແກວ ແກວຈະສ້າງຮູບແກວຂຶ້ນມາ. ປອ ເຕັມບ້ານເຕັມເມືອງ ຄືບໍ່ຈະເລີນແຫຼະ? ຄືເປີດປະເທດໃຫ້ລາວກັບລາວຮ່ວມມືກັນບໍ່ໄດ້ ມັນຊິຕາຍບໍ່? ປາກວ່າ ມາເດີລາວນອກ ມາສ້າງສາພັດທະນາເດີ ມາສະເຫຼີມສະຫຼອງວັນທີ 2 ທັນວາເດີ ສະຫຼອງປີນີ້ ສະເຫຼີມສະຫຼອງຢ່າງຍິ່ງໃຫຍ່ ມີໄຟແສງສີ. ຢືມເງິນມາສະແດງລະຄອນ ສະແດງລະຄອນ ໂປຕີນສົ່ງເງິນມາໃຫ້ສະແດງ ຕ້ອງສະແດງຍິ່ງໃຫຍ່ ເພື່ອຊິລວງຕາໃຫ້ເດັກນ້ອຍລາວໄປຕາຍຢູ່ຣັດເຊຍ ຕ້ອງລວງຕາມັນ ວ່າຣັດເຊຍນີ້ຍິ່ງໃຫຍ່ ສ້າງລະຄອນຂຶ້ນມາຕົບຕາປະຊາຊົນ ຕົບຕາເດັກນ້ອຍທີ່ບໍ່ຮູ້ໜ້າຮູ້ຫຼັງ ໃຫ້ໄປຕາຍແທນຣັດເຊຍ. ຖາມວ່າປະໂຫຍດມັນມີຫຍັງໃນຣັດເຊຍນັ້ນ? ມຶງສົມຄວນຊິໄປຕາຍນະ ແມ້ແຕ່ໜຶ່ງຄົນນະ ຍັງບໍ່ສົມຄວນຊິໄປຕາຍນະພີ່ນ້ອງ ແມ່ນບໍ່ລະ? ຊິໄປຕາຍເພື່ອເຂົາຫຍັງ? ຣັດເຊຍບໍ່ແມ່ນພໍ່ແມ່ນແມ່ເຮົາ ມັນສົ່ງໄປຕາຍແທນຄົນຣັດເຊຍ ໃຫ້ໄປປິ່ນປົວຢູ່ທົ່ງນາຢູເຄຣນນະ ພີ່ນ້ອງ. ເບິ່ງດູ ຄຶດເບິ່ງດູພີ່ນ້ອງ. ທີ່ເວົ້າມານີ້ນະ ມັນເປັນຕາເຫຼືອໃຈໃດ໋. ແມ່ນແລ້ວ ໂປຊານ ອິໂນຊັງ ແມ່ນເນາະ ເຂົາບໍ່ຮູ້ອີ່ຫຍັງ 3,000 ຄົນສົ່ງໄປ ບໍ່ຈັກຮອດຫິມະ ບໍ່ເຄີຍເຫັນຫິມະຈັກເທື່ອເກີດມາ ແລ້ວໄປເຮັດສົງຄາມໃນຫິມະ ນ້ອງລັດດາວອນ. ເຂົາບໍ່ຮູ້ຈັກຫຍັງ ເດັກນ້ອຍພວກນັ້ນນະ ໄປບໍ່ຮູ້ຈັກຫຍັງ ອິໂນເຊັນ ຊິໄປເຮັດສົງຄາມໃນຫິມະ ເຈົ້າຊິທົນໄດ້ຈັກເດີກຣີ ຈັກມື້ ຢູ່ໄດ້ຈັກມື້ ເຈົ້າຊິຢູ່ໄດ້ນະ? ຂະໜາດຄົນເຂົາຍັງຢູ່ຍາກ. ລຸງຈຸນທະລາອອກໄປຢູ່ນອກນີ້ 2 ຊົ່ວໂມງນີ້ຈັກຕາຍແລ້ວ ຕີນແຂງມືແຂງເບິດແລ້ວ. ເຈົ້າຊິໄປຢູ່ໃນບ່ອນບໍ່ມີໄຟຟ້າ ໄປຢູ່ໃນທົ່ງຂີ້ຕົມ ໄປຢູ່ໃນຫິມະ ອຶດຢາກມາກແຄ້ນ ສຽງປືນກັບພວກປືນຖະຫຼົ່ມລົງມາ. ນີ້ແຫຼະເລື່ອງຂອງມັນ ເລື່ອງຄວາມຈິງ. ດັ່ງນັ້ນປະເທດເພື່ອນບ້ານ ທີ່ລຸງເວົ້ານັ້ນແຫຼະ ດຽວຈະມາໂທດແຕ່ແຄ່ປະເທດໄທນະ ອະໄລກໍປະເທດໄທໝົດ ໄມ່ໃຊ່. ຄຸນຢາກແບກທີ່ຄວາມໄມ່ຄວນແບກ ແຕ່ຄຸນໄມ່ຢາກແບກສິ່ງທີ່ໄມ່ຄວນແບກ ຄຸນກໍບໍ່ຕ້ອງແບກ. ລ້ຽງຮຸນເຊນມາ ມັນກັດ ມັນລອບກັດ ບາດນີ້ນະ ເຈັບໃຈ. ໄດ້ຍິນຂ່າວວ່າມື້ວານນີ້ ຣັດເຊຍຂົນອາວຸດມາເຕັມປະເທດຂະເໝນ. ອ້າວ ຊິມາຍິງ F-16. ໄຫນວ່າພວກທີ່ວ່າເຊຍຣັດເຊຍ ບອກວ່າຣັດເຊຍນີ້ເປັນເພື່ອນ ລັກນັ້ນລັກນີ້ ບອກວ່າຣັດເຊຍເປັນເພື່ອນ ແຕ່ທຳໄມເຂົາຂົນອາວຸດມາໃຫ້ຂະເໝນລະ? ພູມິລັດຖະສາດນີ້ນະ ຣັດເຊຍຕ້ອງການຄວາມຍິ່ງໃຫຍ່ໃນຂະເໝນ ໃນລາວ ໃນຫວຽດນາມ. ແລ້ວປະເທດໄທຍົວະ ປະເທດໄທດ່າອາເມລິກາ. ບາດນີ້ຣັດເຊຍຂົນອາວຸດໄປໃຫ້ຂະເໝນ. ຫາກະຕື່ນບໍ? ຫາກະນອນຕື່ນບໍ? ໄດ້ຍິນຊ່ອງຂ່າວອອກມາໂວຍວາຍກະດຶກກະທຶກນອງ ແໝ ທຳໄມມັນຂົນອາວຸດລ່ຽງຈາກປະເທດໄທ ບິນອ້ອມປະເທດໄທໄປ ແລ້ວມາລົງທີ່ຂະເໝນ? ເຄື່ອງບິນລຳບັກໃຫຍ່ວ່າຊັ້ນ. ອ້າວ ລຸງກໍບອກແລ້ວເດ້ ຖ້າເຈົ້າສົ່ງເສີມສຳເລັງສີຫັ້ນນະ ປົດປ່ອຍປະເທດນະ ລົ້ມຂະເໝນນີ້ນະ ລົ້ມຮຸນເຊນນີ້ ໃຫ້ສຳເລັງສີກັບຄືນມາເປັນປະຊາທິປະໄຕ ພວກຂະເໝນເສລີນີ້ ເຂົາຈະຮັກປະເທດໄທທີ່ສຸດ. ລຸງສຸນທະລານີ້ຈະຮັກປະເທດໄທທີ່ສຸດໃນປະຫວັດສາດເລີຍແຫຼະ ຮັກທີ່ສຸດ. ຜ່ານມາກໍຮັກ 80 ແລ້ວ ຊິເພີ່ມອີກ 80 ມັນເປັນ 100 ແລ້ວ. ລຸງຈະເພີ່ມຄວາມຮັກນີ້ໃຫ້ມັນເປັນ 100 ຕອນນີ້ໃຫ້ 80 ຮັກປະເທດໄທໃຫ້ 80 ຕໍ່ໄປຈະຮັກໃຫ້ເປັນ 100 ຖ້າເພີ່ມກັບການປ່ຽນແປງເຫຼົ່ານີ້. ເປັນຫຍັງ 20 ເປີເຊັນບໍ່ໃຫ້? ກໍບໍ່ໃຫ້ແຕ່ສິ່ງເວົ້າມານີ້ ແມ່ນ 20 ເປີເຊັນທີ່ລຸງເຫັນມັນບໍ່ດີນີ້ນະ. ມັນເໝັນຕຸໆໆໆ ມັນເໝັນມາໃສ່ດັງລຸງນີ້ນະ. ໄປເຫັນເຂົາຂົນອາວຸດມາເຕັມ ໂອ້ຍ ໂວຍວາຍຂຶ້ນ. ຂະເຈົ້າບໍ່ຮູ້ບໍ? ຂະເໝນເຂົາເປັນຜະເດັດການຄອມມູນິດ ເຂົາບໍ່ໄດ້ເປັນປະຊາທິປະໄຕ. ເຂົາເປັນຜະເດັດການທີ່ເສດເຫຼືອຄອມມູນິດໃນເອເຊຍ. ລາວແດງກໍເປັນເສດຄອມມູນິດຣັດເຊຍ ຈາກໂຊວຽດມາເປັນຣັດເຊຍ. ເຂົາເປັນເສດເຫຼືອ. ເຈົ້າພັດໄປຈັບມືກັບເສດເຫຼືອອັນນີ້ ຢຽບຫົວປະຊາຊົນເພື່ອແລກກັບປະໂຫຍດ. ບອກວ່າເຮົາໄມ່ແຊກແຊງ ຈິງໄໝເນຍ? ຖາມວ່າໄມ່ໄດ້ແຊກແຊງຈິງໄໝເນຍ? Est-ce que tu crois, ນ້ອງລັດດາວັນ, est-ce que tu crois comme moi, toi? Tu crois qu'ils n'ont pas interféré dans ce sens-là? ແມ່ນຜູ້ໃດເຊື່ອແດ່? ເຊື່ອວ່າເຈົ້າບໍ່ໄດ້ແຊກແຊງ, ເຈົ້າບໍ່ໄດ້ເຮັດຫຍັງ, ເຈົ້າບໍ່ໄດ້ເອົາຫຍັງ, ເຈົ້າຈົກຕັບຈົກໄຕຊື່ໆ, ເຈົ້າບໍ່ໄດ້ແຊກແຊງ. ແມ່ນແລ້ວ, ເປັນເສດຄອມມູນິດລາວນະ. ຂະເໝນກໍເປັນເສດຄອມມູນິດ, ຂ້າກັນປູ່ຍີປູ່ຍຳມາຕາຍຫຼາຍລ້ານຄົນ. ລາວກໍຕາຍມາເກືອບລ້ານຄົນ. ເປັນເສດຄອມມູນິດທີ່ຍັງອັນຕະລາຍຢູ່ໃນປັດຈຸບັນນີ້. ຍັງຊິທະເຍີທະຍານມາແຊກແຊງເຮົາຢູ່ລາວນອກ. ສອງສາມບັກທີ່ຕີໜ້າປາກມັນຢູ່ຫັ້ນນະ ມາຮ້ອງຂະແຍງຂະແຍງໃນອາເມລິກາສອງໂຕ ສາມໂຕ, ມີສາມໂຕ. ໂຕທີສີ່ຢູ່ຝຣັ່ງເສດ. ໂຕຢູ່ການາດານີ້ມິດໄປແລ້ວ, ໂຕຢູ່ການາດານີ້ມິດໄປແລ້ວ. ບັກໂຕຢູ່ການາດານີ້ມິດໄປແລ້ວ. ລຸງວ່າຊິໄປຟ້ອງ ໄປສືບເບິ່ງແລ້ວ ເຮືອນກໍບໍ່ມີ, ບ້ານກໍບໍ່ມີ, ອີ່ຫຍັງກໍບໍ່ມີ, ເລ່ລ່ອນ. ໂອ້ຍ ຟ້ອງໄປເອົາຫຍັງ ຄັນເປັນແບບນີ້ນະ? ສະບາຍດີເດັກຊາຍໃຫຍ່ຊົນ. ຟ້ອງໄປເອົາຫຍັງ? ບໍ່ໄດ້ຫຍັງ. ຖາມລູກວ່າ ຟ້ອງໄປເອົາຫຍັງ ຄົນບໍ່ມີຫຍັງ? ຂ້າພະເຈົ້າຈຳໄດ້ວ່າຂ້າພະເຈົ້າຟ້ອງບໍລິສັດໜຶ່ງທີ່ມາຕົ້ມຂ້າພະເຈົ້າ, ຕົ້ມເລື່ອງເຮັດເຮືອນ, ມາສ້າງເຮືອນໃຫ້ບໍ່ແລ້ວ ເອົາເງິນໄປກິນ 20 ພັນ. ມັນຕົ້ມ 24 ພັນ ຊື້ເຄື່ອງໄມ້ເຄື່ອງມືມາແລ້ວ 20 ພັນເອົາໄປລ້າໆ. ໄປຟ້ອງ ສານຕັດສິນອອກມາ ທ່ານຊະນະຄວາມແລ້ວ, ແຕ່ວ່າຄົນນັ້ນບໍ່ເຫຼືອຫຍັງແລ້ວ, ຝ່າຍຍຶດ ຄໍຣັສ ບໍ່ມີຫຍັງ, ບໍ່ມີຫຍັງໃຫ້. ແປວ່າເປັນຄົນບໍ່ມີຫົວມີຂາແລ້ວ. ຊະນະຄວາມແຕ່ບໍ່ໄດ້ເງິນ ນ້ອງລັດດາວອນ. ຊະນະຄວາມແຕ່ບໍ່ໄດ້ເງິນເດີ. ໜັງສືກໍຢູ່ນີ້ເດ້, ໜັງສືຊະນະຄວາມມານະ. Le palais de justice vous informe que la personne que vous avez poursuivie en justice, il est en faillite. ເອົາຫຍັງບໍ່ໄດ້ຄັນ faillite ແລ້ວນະ. ເຂົ້າໃຈແລ້ວບໍ່? ຄໍຣັສແລ້ວນະ. ປະເທດການາດາກົດໝາຍຄຸ້ມຄອງຄົນທີ່ຄໍຣັສເດີພີ່ນ້ອງເດີ. ປະເທດການາດາປົກປ້ອງຄົນທີ່ບໍ່ມີຫຍັງ. ເອົາຫຍັງມັນບໍ່ໄດ້, ຊິລອກເອົາເສື້ອເອົາຜ້າມັນກໍບໍ່ໄດ້, ບໍ່ມີຫຍັງໃຫ້. ລົດກໍບໍ່ມີ, ບ້ານກໍບໍ່ມີ, ແຕ່ເຂົາຄຸ້ມຄອງໃຫ້ມີບ້ານຢູ່ເດີ. ເຂົາບໍ່ໃຫ້ ປະເທດການາດານີ້ດີແນວໜຶ່ງໃດ໋ ແຕ່ເຈົ້າບໍ່ມີຫຍັງກໍຕາມ ເຂົາຍັງໃຫ້ມີເຮືອນຢູ່ໃດ໋. ລົດກັບເຮືອນເຂົາໃຫ້ ເຂົາບໍ່ໃຫ້ ແຕ່ວ່າຊັບສິນແນວອື່ນເຂົາຍຶດເບິດ. ເຂົາບໍ່ຍຶດເບິດເຮືອນຊານບ້ານຊ່ອງຄືບາງປະເທດນະ ບາງປະເທດຍຶດທັງເຮືອນທັງຊານ ບໍ່ໃຫ້ມີບ່ອນຢູ່ບ່ອນກິນ. ຢູ່ນີ້ບໍ່ ຄົນຝ່າຍຍຶດຍັງໃຫ້ເຈົ້າມີເຮືອນ ເຂົາຄຸ້ມຄອງເຮືອນໄວ້ ແລະເຂົາກໍປະນອມໜີ້ໃຫ້. ສົມມຸດວ່າເຈົ້າເປັນໜີ້ 100,000 ເຂົາໄປເຈລະຈາໃຫ້ເຈົ້າໃຊ້ທີລະໜ້ອຍ ໃຫ້ເຈົ້າໃຊ້ 100,000 ເຂົາໃຫ້ໃຊ້ 20,000 ຈັ່ງຊີ້ນະ ເຈົ້າກໍທະຍອຍໃຊ້ 5 ປີ 20,000 ຫັ້ນນະ ໃຫ້ມັນໄດ້ ເຂົາຈະປະນອມໃຫ້ເຈົ້າເດີ. ເຂົາຮ້ອງວ່າສານປະນອມໜີ້. ເອົາ ມື້ນີ້ກໍຊິມີເທົ່ານີ້ແຫຼະ ຈົບເທົ່ານີ້ແຫຼະເນາະ. ເລື່ອງຢູເຄຣນເຮົາກໍຮູ້ແລ້ວວ່າ ຕິດຕາມຕໍ່ໄປ. ຜະເດັດການໃນໂລກນີ້ໃກ້ຈະຈົບແລ້ວ ມັນໃກ້ຈະຈົບແລ້ວ ມັນຮ້ອນຂຶ້ນມາແຮງເດີ ມັນໃກ້ຈະຈົບແລ້ວເນາະ. ເລື່ອງພີ່ນ້ອງຄົນໄທກໍໄມ່ຕ້ອງນ້ອຍອົກນ້ອຍໃຈອະໄລ ທີ່ລຸງພູດມານັ້ນ ພູດຄວາມຈິງ ເພື່ອໃຫ້ເຫັນຄວາມຈິງນັ້ນແຫຼະ ວ່າມັນມີອະໄລບັງໄວ້ ມັນມີອະໄລປິດໄວ້ ແຄ່ນັ້ນ. ແຕ່ລຸງຮັກປະເທດໄທນະ ດີໃຈທີ່ຄົນໄທໄດ້ເລືອກຕັ້ງນະ 80% ໃຫ້ໄປແລ້ວ ຍັງອີກ 20 ເອົາໄວ້ ເກັບໄວ້ ເກັບໄວ້ ເກັບໄວ້ເພື່ອເປີດຄວາມຈິງຢ່າງນີ້ແຫຼະເນາະ. ຂອບພະຄຸນມາກໆ ຄັບ ໄມ່ຖືກໃຈກໍຂໍໂທດຂໍອະໄພນະຄັບ. ໂຊກດີປີໃໝ່ໝົດທຸກຄົນເດີ ແລະຢູ່ດີມີແຮງໝົດທຸກຄົນ ທັງຝ່າຍເຫັນດີແລະບໍ່ເຫັນດີນະ. ອັນນີ້ເປັນເວທີທີ່ພູດ ເວທີທີ່ປະຊາທິປະໄຕ ເວທີເສລີນະຄັບ. ຂອບຄຸນມາກຄັບ ລາຕີສະຫວັດ ບາຍບາຍ.